Nem tadi প্রসঙ্গ আইলে ମୁଲା ପେନୁତାରା କାବାଡ଼ି ଏସେ ଗାବେ ମୁହିଁ ଯିବା ମୁଁ ପା ଏ। ସମସ୍ତେ ଟିକେ କହିବେ କି? ଆବା ମାନେ ରୁହ, ଯେହେତୁ କମ ଅଛ, ତେଣୁ ମା ମାନେ ଟିକେ କୁହନ୍ତୁ। ରେଡି? ମୁଲା ପେନୁତାରା କାବାଡ଼ି ଏସେ ଗାବେ ମୁହିଁ ଯିବା ମୁଁ ପା ଏ। ଆବା ମାନେ କାହିଁ ଥରେ ଟିକେ କହିବେ କି? ରେଡି? 1 2 3। ମୂଲା ପେନୁତାରା କାବାଡ଼ି ଏସେ ଗାବେ ମୁହିଁ ଯିବା ମୁଁ ପା ଏ। ମୂଲା ପେନୁତାରା କାବାଡ଼ି ଏସେ କାବେ ମୁହିଁ ଯିବା। ପେନୁ କଣ କିଏ ପାରିବ କି? ହଁ, ପେନୁ ଏସେ ବେଲେ ଇମ୍ବାଇ ମୁଁ, ଯେହେତୁ ସିଏ ହଉଛନ୍ତି ସୃଷ୍ଟି କର୍ତ୍ତା, ସିଏ ହଉଛି କଣ ଆଉ କହିବି, ଡେଜିଗ୍ନେସନ କହିଲେ କି ଆଉ ସରିବ ନାହିଁ। ତ ପେନୁ ଏସିବାକା ଇମ୍ବାଇ ବେଲେ ମୁଁ ଏରୁ ନା ଇମ୍ବାଇ ମାଞ୍ଜେର କିମ୍ବା ମୁନି ଢେଙ୍କା କାଳେ ମାଞ୍ଜା ବା ଦୁಗ್ଧେରି ଜାନ ବେଦି ଯାଇ। ମୂଲା ପେନୁ ବା ପେନୁ ଇ ମୁନି ଦେହିକି ତାରୁ ଇମ୍ବାଇ ମଧ୍ୟ ଗାଡ଼ି ଆଜା শয়তান গাড়ি আতে মু ই জানা, কিন্তু হারি শয়তান রেখা যদি মাগি বড় অবে ଟିକେ ସାର ବାଜା ଦୁନେ ହୁଏତ ସାଇଡ୍ କି কোন ମୁନାସୁ, କିନ୍ତୁ ପେନୁ ବିଜୟ ଆବନି ଏସବା নাই। ଯେଟା କାଟା ତାତେରୁ ପେନୁ ଇସ୍ତି କାବାଡ଼ି ସପୋର୍ଟ କି ପିନେଜୁ, ପେନୁ ଇସ୍ତି କାବାଡ଼ି ଯିବା ସେ ଟୋଣ୍ଡା ମାନେଜୁ। ଏ କାବାଡ଼ି ତିନି ପୂର୍ତି ତାନି କୌଣସି ବିଷୟରେ ଏରା ମୁହିଯିବା ଏସିଆ ପାଉଲ ବେସ୍ପିନେଜୁ, ଖ୍ରୀଷ୍ଟଙ୍କ ପ୍ରେମରୁ କିଏ ଆମକୁ ବିଚ୍ଛିନ୍ନ କରିବ? କାହାର ପ୍ରେମରୁ? ଥରେ କନେକ୍ସନ ହେଇଗଲା ଖ୍ରୀଷ୍ଟଙ୍କର ପ୍ରେମ, ତାହେଲେ ଏ ବାହାରିକେ କଡା ସେଲୁ ବହୁତ କଷ୍ଟ। ଉଦାହରଣ ସ୍ୱରୂପ ରଣ୍ଡେ ଝିଅ ର ଆପ ହୋଇଛନ୍ତି ଭଲ ପାରବିନି ଗେସା ମେ ତୁ ମୁଦର କେ। ହଁ, ଜାଣିନ? ରଣ୍ଡେ ବୁଢୀ ଆଉ ଗୋଟେ ଆପକୁ ଯଦି ଭଲ ପାଇଲା, ଚେଷ୍ଟା କଲେ ଛଡ଼େଇ ହେଉଛି କି? ହଁ? ହଉଛି? ଚେଷ୍ଟା କଲେ। ହଁ, ଚେଷ୍ଟା କଲେ ବି ଛଡ଼େଇବାଟା ବହୁତ କଷ୍ଟ। ଗୋଟେ ମାକୁ ମୁଁ ଜାଣିଛି, ଛାଡ଼ପତ୍ର ସବୁ ହେଇଗଲା, ଛାଡ଼ପତ୍ର ଅଲରେଡି ହେଇଗଲା, କିନ୍ତୁ ସେ ମା ଆଉ ଥରେ ତା ସ୍ୱାମୀକୁ ପଳେଇଲା। ଏକ୍ଜାକ୍ଟ ଈଶ୍ୱରଙ୍କ ପ୍ରେମ ହଉଛି ସେମିତି। ଏସିବାଗା ଖ୍ରୀଷ୍ଟଙ୍କ ପ୍ରେମରୁ କିଏ ଆମକୁ ବିଚ୍ଛିନ୍ନ କରି? ଯଦି ପ୍ରଭୁ ଯୋଉ ଜାଗାରେ ଅଛନ୍ତି, ସେ ଜାଗାରୁ ହଟିବାଟା ବହୁତ କଷ୍ଟ। ତେଣୁ ପାଉଲ ସେ କଥା କୁହନ୍ତି, ପ୍ରେମରୁ କିଏ ଆମକୁ ହଟେଇ ପାରିବ? କାହାର ପ୍ରେମରୁ? ଯୋଉମାନେ ଖ୍ରୀଷ୍ଟଙ୍କୁ ପ୍ରେମ କରୁଛନ୍ତି, ସେମାନଙ୍କୁ ପ୍ରଭୁ ସର୍ବଦା କଣ କରିଥାନ୍ତି? ସାହାଯ୍ୟ କରିଥାନ୍ତି, ସପୋର୍ଟ କରିଥାନ୍ତି। ଆଜିର ପ୍ରସଙ୍ଗ ଯେମିତି ଲେଖା ହେଇଛି, ମୂଲା ପେରୁତାରି କାବାରି ଏସେ କାବେ ମୁହି ଯିବା ମୁଁ ପା। ତ ପେନୁ ଏସେଲି ଟୋଣ୍ଡି ନେଜୁ ଏରେ ବା ଇସା ଇମ୍ବାଇ ବେଲେ ଗୋଟେ ବନ୍ଦ କିବା ନେ ତାରା ଶାସ୍ତ୍ରାଂଶ ଇରୁ ପଡ଼ି ଆଜା ମାଞ୍ଜେରୁ ଏରେ ବା ବ୍ରିସ ଆଜା ମାନେ ଗମଲିଏଲ ପାଜା ଗାଟାଞ୍ଜୁ ରୋଆଞ୍ଜୁ ବେସ୍ତି ମାନେଜୁ ମଣ୍ଡଳୀ କର୍ମ କର୍ତ୍ତାଙ୍ଗାନି ପିତର ଏଙ୍ଗା ତ୍ରାକେ ତୋଡୁ ଶିଷ୍ୟ ଗାନି ଇମ୍ବାଇ ଜେଲ ତାନି ଇଚ୍ଛା ସେ ପୁଲିସ ଆଙ୍ଗା ନା ସରକାର ମଣ୍ଡଳୀ କର୍ମକର୍ତ୍ତା ଗୀତା ସେ। ଦୁର୍ଭାଗ୍ୟର କାତା ମାନେ ଇସେ ଖରାପ ତାରି କାତା ପେନ କାତା ପୋକ ଜାନାଟି ମଣ୍ଡଳୀ ନେତା ବେସପା କାତା, ମଣ୍ଡଳୀ ଆସ୍କା କାତା ବେସପା କାତା, କିନ୍ତୁ ମଣ୍ଡଳୀ କର୍ମକର୍ତ୍ତା ପେନ କାତା ବେସା କାଟୁନି ଜାନାଟି ଏବେ ନିଟାନେରୁ। ଆଜ୍ଞା, ଠିକ ନା ଭୁଲ? ଭୁଲ। ତାହେଲେ କର୍ମକର୍ତ୍ତା ଏବେ ଭାବିନିଅ ଶୈତାନ ବୋଲି। ହଁ, କର୍ମକର୍ତ୍ତା ଶୈତାନ ବିଆନେରୁ ୟାର ଗୋଟେ ପେନୁତାନି ସିଡେରୁ ଇ ମାନେ ଶାସ୍ତ୍ରାଂଶ ଅନୁସାରେ। ତେବେ ଏହାରି ପେନୁ ଜବାବ ସିବା ସେଲୁ। Isti jail tani masaru e jail reka nada nadis begin bitre ya ipenuna kya mane ju oja mane tasi ପ୍ରସଙ୍ଗ ମାନେ ବେଶା ମାନେ ତାଲା ଯେମିତି ପଡିକି ଅଛି ଅଛି, ପୁଲିସ ଯେମିତି ବାଟ ମୁହଁରେ ଜଗିଛି ଜଗିଛି, ଝରକା ଯେମିତି ବନ୍ଦ ହେବା କଥା ବନ୍ଦ ହେଇଛି। ସକାଳ ହେବାରୁ କବାଟ ଖୋଲି ଦେଖିଲା ବେଳେ ଘର ଭିତରେ ଥିବା ମଣିଷ ମାନେ କୁଆଡେ ଗଲେ? ସବୁ ସ୍ୱର୍ଗଦୂତ ହେଇକି ପଳେଇଛନ୍ତି, ଆଉ ସେମାନେ ସେଇଠି ଆଉ ନାହାନ୍ତି। ଆରେ, ବନ୍ଦ କୋଠରୀରେ ଯଦି ଜଣେ ବାହାରି ପଳଉଛି, ତାହେଲେ ସାଧାରଣ ଲୋକ ଯାଇପାରିବ କି? মিগে যদি ইদু তাকে টুটকা ইটা আজা দুনে ইরু ছালবন মুদের সবন মুদের নাই, ତାହେଲେ ଶିଶୁ କି ସିଂ ସତେ ଏ ମାନେ ବି ତ ଗୋଟେ ଗୋଟେ ମଣିଷ, ବାହାରିଲେ କେମିତି? ପ୍ରସଙ୍ଗ ମାନେ ପେନୁ ଯଦି ସପୋର୍ଟ କଲେ, ପେନୁ ଯଦି ମେଲ ଆଜ୍ଞା ତେଜୁ, ପେନୁ ଯଦି ତ୍ରାନ୍ଦରା କାବାରି ଟଣ୍ଡି ତେଜୁ ଆଜ୍ଞା, ତାଲା କଣ, ତାଲାର ତାଲା, ତାଲାର ଗୋପା ବି ଆଉ ପାରିବ ନାହିଁ। ଏସିବାଗା ଏସିଲାଂ ତାଲା তারা দেতে ই শিষ্যঙ্গা সতেরু অটে রহে সিং কাট কোনা যাতে চাবি আগে কি কাট পা নাটিস মেহতাওয়ানি মন্ডলী কর্ম করতা লো কুর্দি মুন্ড খরাব বেসপিনেরু এরা মিগে তিসু বাদাড়িকে কাতা বেসা ডিনান বেসা মানজা তামু ইরু লিকে বা বেনি সিটের না। আরে, ওটে দিসু বা কাতা বেসপি মানজা ya ronda kata বেসপি আ মিগা কাতা বেনামু না পেনু তরা kata bena pasti palu berapa deh ah mui para kata bena magya penu tara benamu kira mira kata bena penu bespine do nanda kata iru pogru esipa ka chabi medu to ir chabi ki ase কিন্তু পেনু বাতে মাগে সব নদে নাকি নান্দা kata besru না কিন্তু edu sikti বাতে। তাহলে ইর বেসপিনে রায় বন্ধ কিন্তু বলে পেনু আদি নামু কেনা মিগে আদি না, বড় চিন্তার কথা। ಇವಾಗ ದಿನ ಮಗ ಎಸಿವಾಗ ಆಮ್ ಪೇನ್ ಕಾಜಿನಾಮು ಇರ್ಮಾಗೆ ಡಿಕ್ತಾಟು ಸಕ್ತಾಟು ಮೃಕ್ತಾಟು ಜಹಾ ಬಿ ಗಿಯಾಟು, কিন্তু আম পেন কাজিনা এসা পেನು ತರ ಕತ್ತ ಬೆಸೆಟ ಆಮ್ ರಹಿ ಆಗೊನ್ನು ಆಮು ಇದಾನೆ ಸೆದಲ್ಲಿ ಯಾರು ಬೆಸೆತರು ಸಾಕಿಸಿತರು ಏರೆ ಬಾ ಯಾರ್ ಇನ್ನ ಬಾಗಿ ಬಂದು ಅಚುರು হয় ಇನ್ನ ಯಾರ್ ಇನ್ನ গিনাসু সফা করে দেবা না বইছি বাজিব ନା ବଇସି ଥିବ, ସେମାନଙ୍କୁ ସଫା କରିଦେବା ବାସ୍। ଆରେ, ଦିଖତେ का माज काम बस दिंगी नहीं जाना ऐसे ले आलु डिपिनेरु एबा ई गमलियल पादा काटा जुनु आजु बाइबल ଶିକ୍ଷକ ଏରେ ମାମା ସେ ଜୁ ଏ ଆଜୁ थियोलॉजी ତାଜୁ ଶିକ୍ଷକ ତ ଏ ଆଜୁ ଇନା ବେସ୍ପିନେ ଜୁ ର ମିନିଟ ସେଲୁ ଏ ଶିକ୍ଷକ ଆନେ ବାବୁ ତମେ ଟିକେ ବାହାରକୁ ଯାଉଛ। 70 ଗାଣ୍ଡି ମାନେରୁ 70 ଗାଣ୍ଡି ଭିତରେ ଇଆ ଜୁ ଆଜୁ ଇଆ ବେସ୍ପିନେ ଜୁ ଏ 70 ଗାଣ୍ଡି ତମେ ଧୀରେ ରୁହ, ଟିକେ ରୁହ, ଟିକେ ରୁହ। ସେନିଗା ଏ ଶିଷ୍ୟ ଗାନି ଦିନେ ବାବୁ ତମେ ଟିକେ ବାହାରକୁ ପଳ ତ ଏ ଶିଷ୍ୟମାନେ ପଡ଼େ ପେରି ଦେଜୁ ଏ ବାଡ଼ିଆ ବେସ୍ପିନେ ଜୁ ମେହଦୁ ଆବାୟାନେରୁ ଏ ରାସ୍ତା ପାରଦାନେରୁ ମଣ୍ଡଳୀ ନେତା ଲୋକ ଆନ ବୁଝିଆଇ ମା ସତ କଥା ଯେ ইয়ারি তো ডিপকা সেল প্লান দিপিনেରୁ ଯଦି ପେନୁ ଏୟାରକେ ଯଦି କାମ ଦିପିନେଜୁ, ତାହେଲେ ଇରୁ ତୁହାନ ମିଆ କେଜୁ ମିଆ କେଜୁ ଏ ଅବ୍ରାମ ବାଦ ହେଇଗଲେ, ଯେହେତୁ ପେନୁ ଏୟାରକେ ଏସିବା ରିଆଲ କା ପଦା ବା ମେନସନ କି ବାଜା ମାନେ ରାଞ୍ଜୁ ଥିଉଦି ଆଉ ଜଣଙ୍କର ନାଁ କଣ? ଦିଉଦା। ಯಾರು ರಿಯಾಲ್ ତାକୁ ନିଙ୍ଗିଦେରୁ ଆଉ ରାଜେ ଗାନାମୁ ପୂର୍ତି ଡୁନା ମିଜନା ಟಿಯಾರು ತ್ರಾತೆ ದೋಲೋ ಗುರಿಯಾನ ಟಿ ಗುಲೆ ಟೋಂಡಿತೆರು, କିନ୍ତୁ ಯಾರು ಇದೆ ಮಾನೆರ್ಗೆ ନା ಯಾರ್ দি କାମ ମୁହିଆତେ, ଯେହେତୁ ಯಾରକେ ପେନୁ ସିଧା ଯଦି ಯಾರକେ ପେନୁ ମାନେ ଜୁ, ତାହେଲେ ଇର ମୁହି ବା ମୁରେ ଯଦି ಯಾರ್ ତାରାସো ଏକାବାରି ଟୋଣା ତାହେଲେ ନା ଆନେ ମୁହି ତାରାସୋ। ଯଦି ପେନୁ ମାନେ ଜୁ, ତାହେଲେ ଇରୁ କଣ ବାବୁ ଆଦମ ବାତେବା ଶୈତାନ ତ ମୂଷା ସେଠି ଜିରୋ ଠିକା ମୁରେ ଗମଲିଏଲ କହିବାର ଅର୍ଥ ଭାଇମାନେ, ତାହେଲେ ପେନୁ ବାରକେ ସପୋର୍ଟ ମାନେ ଜୁ ଏ ଲୋକରି କୌଣସି ବିଷୟ ନୁହେଁ। ଗୀତ ସଂହିତା 118:6 ପଦ, ସଦାପ୍ରଭୁ ମୋହର ସପକ୍ଷ, ମୁଁ ଭୟ କରିବି ନାହିଁ, ମନୁଷ୍ୟ ମୋହର କଣ କରିପାରେ? ଦାଉଦ ସାଞ୍ଜାନାର ବଢିଆ କଥା ବେଶୀ ପେନୁ ଯଦି ନାକେ ମାନେ ଜୁ ମାନେ ହେଜୁ ନାକେ ଇନା ବେଲେ କିବା ଏସିବାଗା ୟାଜି ନାଗିଆ ମାନେ ଜୁ ଛଅ ଛଅ ମରି ପ୍ରିସା ସାନ ଗୋଲିଆ ତ ୟା ଡିକ୍କା ସେ ସାଜା ମାନେ ଗୋଲିଆ ତ ସେରେ ପେନେ ଜୁ ଓଏ। Inagina nakuni dani elu giti dengoronda guru yahan bajamali na nakuni dani elu giti naisi yang desne in nakuda in preheti kintu anu penu pagadi ke bajamai neju nida tlauange gandiange diansa अरे निवाता तो खोंडा नहीं केमती बोल का पेड़ पगाड़ी के नीरा पोटा अनु रास्ता हां देखिबा देखा जाऊ ऐसे डेली देखा जाऊ इना माने कोण आजा माने गोलिया तो नेडो त्रागा खोंडा कोडा नाही टिंबारी करा पिने जु गोलिया तो नाकला होता ताहले दाऊद पाखरे खोंडा थिला की ना दाऊद पाखरे बळ थिला की ना दाऊद तो एडेली तानी कम से कम 12 वर्ष तानी नीरा गोलिया तो ऐसे ऐसे बयस तानी जानी एलु पिंदे मैक्सिमम यान तो 50 वर्ष तानी जेड एक्सपिन जानी मैक्सिमम 50 वर्ष तानी गोलिया तो तापरे यानी बासा का केटटा जानी तो 12टा आमर बासा केटटा हां गोलिया तो बासा 12टा my काट कते बासा कैसे होगा 10टा गोलिया तो 12। आज ऐसे प्रिसा नासु मैक्सिमम 4 मिनट 4 minute होगा नहीं 3 मिनट बीते काम कितु गोलिया कैसे प्रिसा नासु 6 मिनट की मनीष होई भाबी देखो एडे बड़ो विराट मनीष को दाऊद केडे बड़ो पिला जाईছি 12 वर्ष ईसाना संग ब्रहेनी एसा तन सजानेंदु कोबा सजाने की साहस रे गोला आगे प्रभु जदि सपोर्ट दिपि माने जु पेनु जदि आगे माने जु ताहले पृथ्वीर कौनसी शक्ति ताकु आउ पारिबो एसी बागा दाऊद सतरनो छुट्टे को कांदा नाटी ईसा मासन गोलियात विरुद्ध के साजा नाटी यानी जय गीते जु या तर बोटक रास नाटी आनंद आसी। Hallelujah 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 hallelujah. एसी बागा नाई जेटा कथाते पेनु जदि माके माने मागे कौन सी पुस्तक मुद्दा আছে या कि तेन कोन माके माने मु पुचार पुचार कोन माने तेन माके माने तेन जदि माके माने जो प्रतिटी विषय तने आदिना इबन मुनासु विजय होई तेन सेबे मागे एंती समस्या तानी इकते जेहेतु ने तारे प्रसंग अनुसारे तेन जदि तांदारा काबा चंदिते मोही की पासे मानले या कि नहीं जे জায়গা তাতেরু তেন তারা শক্তি তিনি আজ বুঝিয়া পাতা তেন তারা শক্তি তিনি আজ পুনবা মুখ পাতা মাই তেন সাধারণ লোক তা যাতে সাধারণ মনুষ্য দেতা যাতে যে মাই তেন ওই আজ রন্না উপাসনা কি আজ বেলে বেলে দিন আসু হ্যাঁ মু প্রভুকে প্রেম করুছি বেশি নাস না কিন্তু ন মে রাতে গায়ে বেমান দিন আসু Slomba तो slomba, no मेरा आते कम पे होटे मांदिना मेडिकल, no मेरा आते होटे पे मांदिना एजोरा है एजो मांदाना खबर पाडा नासु कोन बोली आज्ञा मोर पुक जोर होची प्रार्थना कर अरे जोर तो होची तुम एठी काई बोली डाक्टर जीवो रोगी पाखकु ना रोगी जीवो डाक्टर पाख अरे डाक्टर पाख आइले तो रोग बोल हबो कि न हबो आपण माने घरे रही कोन डाक्टर आज्ञा मो पाय सलन पठेई दियो आगे एमती कि नाही एटा व्हाट्सएप रे पठेई देबो कि आज्ञा मो पाय औषध पठेई दियो एमती कथा एटा जदि आम पाखरे प्रेम अछि औषध रे आमे विश्वास करिथिबा पाय जेते बड़ बथा हो जेते बड़ रोग हो आमे बाइक स्टार्ट कलु सीधा जाई कि का पाखरे पहुंचुछु डॉक्टर पाखरे पहुंचुछु हॉस्पिटल पाखरे पहुंचुछु ठीक जदि ईश्वर सहित हमर सेई प्रकार कनेक्शन अछि ईश्वर सहित आमे जदि प्रभु को आमे जदि प्रेम करूछु बोली भाबुछु प्रभु जदि हम सपोर्ट रे अछंती बोली भाबुछु ताहेले आमे जेते बड़ रोग हेले भी कमल गुड़ागुड़ी हेई कि भी एठी की जीवा अरे एटा पुरा मेडिकल एटी गाइले तो ट्रीटमेंट करा हबो मलेरिया हेची निमोनिया हेची ना टाइफाइड हेची ना कोन हेची ना हाड़ भांगिची ना आखी फुटिची हां चेक कले तो डॉक्टर औषध देबो तेबे ए जो विश्वास ख्रिस्टन को निकट रे विश्वास द्वारा सुस्थ हेबारे जदि आमे एक मंडली रो मेडिकल को जदि आइबा नाही ताहेले आज्ञा सुस्थ हबो केमति? ପ୍ରେମ କରୁଛି ବୋଲୁଥିବ, କିନ୍ତୁ କୋଉଠି ଅଛି? ଘରେ ଅଛି। ତାହେଲେ ପ୍ରେମ ଦେଖାଗଲା? ନାଇଁ। ତାହେଲେ ପ୍ରଭୁ ଆମ ସପୋର୍ଟରେ ଅଛନ୍ତି କି ନାଇଁ? ସିମ୍ପଲି ଏସି ବାଗା ନାଇଁ ଯେଟାକେ କଥା। ପେନୁ ଯଦି ମାକେ ମାନେ ଯିବ, ଏ ସମସ୍ତ ଆମ ଭିତରେ ଦେଖା ଯିବ। ଆରେ, ଦେଖା ନ ଯାଇକି ଖାଲି କହୁଛ ହଁ। ଦେଖା ତ ଯିବା ଦରକାର। ହଁ। ବେଳେ ବେଳେ କଣ ହଉଛି, ଆମେ କହୁଛୁ ଗିର୍ଜା ସାଲାତେ କାନ ରାହିଆ ବରୁ ନୋଟିସ୍ ବେଶୀ ନାସୁ, କିନ୍ତୁ ରବିବାର ଗଲା ପେନୁ ମାଗେ ପରୀକ୍ଷା। କଣ ପରୀକ୍ଷା? ସମାନ ଗିର୍ଜା ସନାନି ବିଦ ଲୋକ ଏତେ, হ্যাঁ, সমান গির্জা সবকে দুনে ড্রেস পত্র আজ দুনে প্যান্ট শার্ট আজ দুনে বৃন্দ লোক ହାଜର। ଆଜ୍ଞା, କଣ କରବ? ଗିର୍ଜା ଯିବ ନା ବୃନ୍ଦ ଲୋକ ସହିତ ରହିବ? ତାହେଲେ ଗିର୍ଜା ନ ଗଲେ ନାগে ଯେ ଏଡା ରହି ଆଇସି ଠିକ ହେଲା କି? ସେ ବୃନ୍ଦ ଲୋକ ଆସିଲେ ଥାନ୍ତୁ ମୋ ବସନ୍ତୁ, ଇ ଟିକେ କପଚାରନ୍ତୁ ଆ ଗିର୍ଜା ଟିକେ ଆଜ୍ଞା ନହେଲେ ବାହାରୁ ଗିର୍ଜା ସାନା। ଯଦି ପେନ ପୁଞ୍ଜା କରିକି ନା ଆଣେ, ଯଦି ପେନ ପୁଞ୍ଜା କରି ବାହାରୁ ଗିର୍ଜା ସାନା, ଗିର୍ଜା ଟିକେ ପରେ ଆମ ଭାତ ହବ, ପିଠା ପଣା ହବ, କଣ ସବୁ ସବୁ ହବ। ଯଦି ଗିର୍ଜା ସାଲାଜ ଯେଟା ରାହିଆଇସି ଯେ ବଲଛୁ, ତାହେଲେ ଏ ପ୍ରକାର ହେବା କଥା। କିନ୍ତୁ ପାଟି କହୁଛି ଗିର୍ଜା ସାଲାଜ କା ଯେଟା ଲାକି ରେ, କିନ୍ତୁ ବୃନ୍ଦ ଆଇଲେ କି ଗିର୍ଜା କଣ ହେ ରହିଥା ପ୍ରଭୁ, ଆର ରବିବାରକୁ ପୂଜା କର। ଏଟା ପ୍ରେମ? ଏଟା ପ୍ରଭୁ ଆମ ସପୋର୍ଟରେ ରହିବେ ନା? ଏସେ ବେଲେ ଇମ୍ବାର ତଇରୁ କୁସା ଟିକେ ସିଆ ଶିଖେ। এই যে সাজান IT 1000 টাকার ওটা যা সামনে সিয়ানে এরা কুসা বেলে লেকে সিয়া শিখা। এই তো বাজিতা কুসা পাজিং তিন সারি ଟଙ୍କା ଏ କୁସା ରମେଶ ଟିକେ ସିଆ ଶିଖାସୁ। ଏଆନି ସାଧନା କି ଆଜ୍ଞା, ମତେ ଟିକେ 1000 ଟଙ୍କା ଦେଇଥାନ୍ତୁ, ବହୁତ ଅସୁବିଧା ଅଛି, ମୋର ପିଲା ମରବ। ହଁ, ଦୁନିଆ କଥା ପଇସା ନାଇଁ। ଜହାର ମୁଡ଼ିଆ କେତେ କଥା ସିଆନେ କି ए यारे कुसा जाते बोले सी तीते यारे के राख। ये विश्वस्त लोग नहीं या कुमु काले ट्रान तीजी से या चुप ना रहते कान होते होइरानो एसबा या नोटे टाक ହବ କି ନାହିଁ? ଯଦି ପ୍ରେମ ଅଛି ତାହେଲେ ସେ ଜାଗାରେ କଣ ହୁଏ? ଏଇ ପ୍ରକାର ବିଷୟ ୟା କି ନାହିଁ ଜାଗାରେ କଥା କେବେ ଈଶ୍ୱରଙ୍କୁ ଆମେ ଯଦି ସପୋର୍ଟ କରନ୍ତୁ ବୋଲି ଭାବୁଛୁ, ପ୍ରଭୁଙ୍କ ସହିତ ଆମର ସମ୍ପର୍କ ନଥାଏ କି ଖାଲି ଗିର୍ଜା ଆସୁଥିବା, ଗିର୍ଜାରେ ବସି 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 ମଲେ ବି ଲାଭ। ତେଣୁ ଖ୍ରୀଷ୍ଟ ଆମ ପାଖରେ ରହିବା ଦରକାର। ତେବେ ଆମେ ଯଦି ଗିର୍ଜା ଆସିବା, ଖ୍ରୀଷ୍ଟରେ ଯଦି ଗିର୍ଜା ଆସିବା, ବେଳେ ବେଳେ ଦୁଃଖ ଲାଗେ ମତେ, ଗିର୍ଜାରେ, କ୍ଲାସରେ, ସଭାରେ, ସମିତିରେ ସବୁ ଦୁଃଖ ଲାଗେ। କଣ ପାଇଁ? ଗିର୍ଜା ଆସନ୍ତି ସତ କଥା, ଗିର୍ଜା ହୁଏ ସତ କଥା, ପ୍ରଭୁଙ୍କ ପ୍ରାର୍ଥନା ହୁଏ ହୁଏ କି? କାହାଟା ଉତୁଲକା ସହ ସମୟ ହେଇଗଲା, ପଳେଇବା ପଳେଇବା। ଆଜ୍ଞା, ସେଇଟା ଠିକ ଉପାସନା? ସଭା ଯାଇଛୁ, ଗୀତ ହେଲା, ବାଜା ହେଲା, ରେକର୍ଡ ହେଲା, ସବୁ ହେଲା, ସବୁ। ବାକ୍ୟ ଶୁଣିଲା ବେଳେ ଆଜ୍ଞା, ପେଣ୍ଡାଲ ଭିତରେ କିଏ ଥିବ? ସଭାପତିଟେ ଥିବ, ପ୍ରଚାର କରିବ। ହେଲା କି? କିନ୍ତୁ କହୁଛୁ, ଛାତି ପିଟିକି କହୁଛୁ, ଆମେ ଯେଟା ସିଆଡ଼େ ଦେଖିଲା ବେଳେ କୋଉଟେ ଗୋଟେ ମୁଁ ଶୁଣୁଥିଲି ଆଜା ନେତାରି ପ୍ରସଙ୍ଗ ସିଂ ଆତେ পেনু কাতা সিং আতে জানে আজানি প্রেসিডেন্ট আয় আবা নিয়া সোরাং মিয়া তো না তো ওটা ইতার মাসে গাড়ি করতো ଦେଖ। ହେଲେ ସିଏ ଗିର୍ଜା ଆସି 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 ଗିର୍ଜା କରି ମଲେ, ହେଲେ ଲାଭ ଅଛି? ଇହିକି ପେନୁ କୁନବା ଦ୍ୱାରା ମାଙ୍କେ ପେନୁ ଏସେଇ ବେଲେ ସପୋର୍ଟ ମାନଙ୍କୁ ଉଦ୍ଧାର କରୁଛନ୍ତି। ଆପଣମାନେ ବି ପ୍ରଭୁରେ ରୁହନ୍ତୁ, ପ୍ରଭୁ ଆପଣମାନଙ୍କୁ ବି ସେଇ ଆଶୀର୍ବାଦ ଦେଖେଇବେ, ଦେଖାଉଛନ୍ତି, ଦେଖେଇବେ। ଏଇ ଅଳ୍ପ ଶିକ୍ଷା ଟିକେ ପେନୁ ମାନଙ୍କୁ।